ကဒီဝါရကံမဟုတ်ပါကျွန်တော်ကလူမေလူပြာမွေးတာလူသားကျွန်တော်ဆွေးနေပြီးတော့ရောက်လာတဲ့မိတ်ဆွေတွေလည်းလူမေလူလူသားတွေရဲ့အားသာလို့ဆိုဘာမှမတော်ဘာဘယ်လိုမှမတော်ဘူးရုပ်ကြီးကကျွန်တော်ဟာဘုရားဝုဒ္ဓတခုမျိုးစရာကိုမြင်တယ်လို့ပဲလူသားမိတ်ဆွေတွေလည်းမြင်တာတန်ပါခုလည်းဘလို့ပုံဘုရားပုံမနေအဲ့ဒါကျွန်တော်ပြောမှာတက်လို့ဆုံးလာရတယ်အနည်းအလားနေခါဘာကျွန်တော်ဘုရားပြောလာတော့လေအနည်းအလားနေခါလာတော့ဆုံးနေတယ်ကျွန်တော်နဲ့ငန်းနေတဲ့ဝင်းလာနင်းနေတော့လာအဲ့တော့နေခါအနည်းရှင်နေကျွန်တော်ကတော့သူကသူကတော့ဟောဒီအခုညီနေနဲ့ကျွန်တော်လာပြီးခုသူ့လူကအဲ့လိုဆုံးနေတော့မက်ကင်ရှိပါတော့ကလားတောင်ဘာသာရေးစကားဖြစ်ပါရည်ဆိုတာသုဒ္ဓဘာသာကြီးသုဒ္ဓဘာသာရဲ့တရားဖြစ်တယ်။ဒါကဘာသာတိုင်းဒီပုံ130ဆိုရှိတယ်အနည်း။အဲ့ဒီတိုင်းဒီပုံ130ရှိတယ်။ကဘာထဲမှာနေတဲ့ပမာတိတခုပဲရှိတယ်။ဒါကဘာသာကြီးအရင်မှာဘာသာလေးပဲသူ့ဘာသာနဲ့သူရှိကြသလိုပမာတိမှာလည်းပဲပမာတိအနည်းနဲ့ဘာသာရှိ။အဲ့ဒီဘာသာရှိတာဘာဘာသာအများဆုံးလဲဆိုသုဒ္ဓဘာသာအများဆုံးပဲ။အဲ့ဘုရားဘာသာပို့ပြီးတော့ဘုရားဘာသာရဲ့အခြေအနေနဲ့တော့ဘုရားဘာသာရဲ့ဟိုထုံတန်းရှင်းလာပြီပေါ့လေအဲ့ဒါကိုသိချာတဲ့အနေနဲ့ဟိုပေါ့လေအရေးကြာမင်းနဲ့မြန်မယ်ဆိုသင်္ကမပဲပေါ့ပေါ့လဲပေါ့ဗျာမမကနာလို့မြင်ရအဲ့လိုမမြင်ရတဲ့အတွက်ကြောင့်မို့ဒီဘုရားဘာသာဒီနေ့အချိန်ဘာမှအကောင်းချက်မပေါ်လာဘူးဘုရားရဲ့ကျွန်တော်တို့ကမပေါ်လာတယ်မပေါ်လာတယ်ဘုရားဘာသာမှားတဲ့အဖွဲ့ကိုထောက်ပြီးတော့မှန်တာကိုကျွန်တော်တို့ကအသာထိုးမပေးနိုင်ဘုရားဘာသာကိုဘယ်ခက်ကြအောင်ဘယ်လိုဒီမှာညီကြလို့ကျွန်တော်တို့ကကျွန်တော်တို့စက်တန်လေးလေးနဲ့လေကျွန်တော်ရဲ့အနှစ်သာရအရှိဆုံးကျွန်တော်ညီကြလို့ကျွန်တော်တို့ကကျွန်တော်အနှစ်သာရအရှိဆုံးလေးစားနေတာအသာထိုးပေးတာကျွန်တော်လေးစားဒီကမှလည်းဟောရမှာလည်းဒါသာကြီးဒီလိုအသာထိုးပေးပါအဲ့လိုအသာထိုးပေးတော့တဲ့အတွက်ဘုရားဘာသာရှိတော်ကနေကြည့်ရင်ဘယ်လိုမှနိုင်ချက်ထုတ်လို့မရလူမျိုးရေးရှိတော်ကနေကြည့်ရင်ဘယ်လိုမှနိုင်ချက်ထုတ်လို့မရဘယ်လိုမှလက်ချိုးချောင်းလို့မရပါတီဝါရဘောင်းဆောင်ကလာလို့ဖို့ကြည့်မယ်ဆိုရင်ဘယ်လိုမှထုတ်လို့ဥမာတို့ကတရားတရားတရားသူရှင်ဝါတော်ကရုပ်ဆုံးဝါတာကြီးပဲကိုမြင့်တဲ့ဝါတာရုပ်ဆုံးဝါတာကြီးလို့ဆိုရင်တရားသူရှင်ဝါတော်ကပြောနေတာကလူဆိုတဲ့လူလောက်တယ်လို့လူလောက်တယ်လူလောက်စီမှာရုပ်လည်းမပါဘူးနာလည်းမပါရုပ်ကိုယ်လည်းဆိုင်ကြတော့မဟုတ်နာလည်းမပြောရောက်လို့မပြောဘူးနာလည်းမပြောဘူးရောက်လို့မပြောဘူးနာလည်းမပြောဘူးသူသုံးတာပါလေလူသားကဘာမှရှိတဲ့လူသားလူလိုက်တယ်ဘာလို့ဒီပြောတယ်ပဲကျုပ်ဆိုးလို့မပြောဘူးနာတယ်လည်းမပြောဘူးနာလည်းဘာမှမပါတဲ့ကျကျုပ်ဆိုးဝါရလည်းပြောလို့မရနာဝါရလည်းပြောလို့မရဘာဝါရလည်းလူသားလည်းပြောတယ်ဒါပဲပြောလို့ဟုတ်နိုင်ငံရေးဝါရတော့ရှိတော့မှကြည့်မယ်ဆိုရင်လည်းကျွန်တော်တို့ဒီလူဒီဘုရားစိတ်မှာကြော်ကြနေတဲ့ဒီပေါ်လေဒီပြောဆိုဆွေးနွေးနေတဲ့ဒီနောက်ကနေရသတ်တော့ကြောင့်မရဘယ်လိုလုပ်လို့မမရ။ဘာလဲပါလေသင်ပြရအောင်ကြ။ဘာလို့လဲဆိုတော့ဒီကယထာဝုဒ္ဒနဲ့လူလိုက်လို့ရှိ။သူဆိုတဲ့လမ်းစဉ်ကမက်ကဆိုတာလမ်းမက်ကဆိုလမ်းဘယ်ကဆိုရလဲ။မက်ခင်ကဆိုတာဒီလိုရှိရမက်ခင်ကခင်ကဆိုတာခင်ကဆိုတာကကြောင်းစက်တုံးခင်လမ်းကြောင်းလမ်းကြောင်းဟောအကြောင်းတရားအတူတရားမဟုတ်လမ်းကြောင်းပေါ်နေတဲ့လမ်းကြောင်းလူတွေကဘုကျွန်တော်တို့ဒီကျွန်တော်တို့ကစတော့ဒီနေ့ဒီကဘာမှာလူတွေပဲဖြစ်လာတယ်ဆိုအမေဖေးဖြစ်လာအမေဖေးနဲ့မိဘဖြစ်ပေါ့မိဘဒီဖာဒီညာရဲ့သားသမုတ်သမီးအဲ့ဒါဖြစ်လာတော့ဒီသားသမီးကမိဖြစ်လိုက်အဖဖြစ်လိုက်မယ်လမ်းကြောင်းရတာလမ်းကြောင်းရဒီနေ့လူတွေတိုးပေါ်လာတာလမ်းကြောင်းကအဲ့ဒီလူမေလူဖာနေလို့စမ်းကြောင်းလာတယ်လမ်းကြောင်းသူ့လမ်းကြောင်းဆိုတော့လမ်းကြောင်းမျိုးကိုမက်ကျင်ကမက်ကလာရှားဖို့အင်းတော့ဒါကိုမက်ကဒါကိုညီတော်သူရှင်မတော်မက်ကကျွန်တော်တို့ဒီဗာလဲကိုတော့ဘာသာရေးရမက်ကြီးမက်ကြီးဒီအဝေးကြီးဒီမက်ကမက်ကိုရှာဖွေရမယ်လမ်းစဉ်ရှာဖွေရတာကိုမက်ကငါခေါ်ရဲဆိုတော့ဒီတော့မက်ကလည်းအင်္ဂါကတော့ဟိုလိုအကျောင်းတောင်းချင်တယ်တော့လည်းလမ်းကြောင်းရှင်းနေပါသားနဲ့ဒီကိုရှာဖွေရအောင်မယ်ဆိုတော့ဒီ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 ကားကိုရှာဖွေရအောင်မယ်ဆိုတော့ရှာဖွေရာဆိုတော့ကျွန်တော်ပြရတာ1 2 3 4 5 6 9 10ဆိုတော့ငွေကြေးတွေကို10ပါးဆိုကျွန်တော်ပြတာ
အဲ့ဒါကိုရှာဖို့ရမယ်အနန္တပြအဲ့လိုရှာဖို့တဲ့အခါမှာရှာဖို့ရဟိုးကစားလို့ဒီမဂ္ဂင်10ပါးမှမလေးလာရင်မဂ္ဂင်10ပါးမှာအာရုံတော့မတော့မတော့လို့ရှင်တော့အသာထုတ်ပြီးလို့လာတယ်မတော့ပါဘူးပေါ်လို့မရတာကိုကျွန်တော်ဖယ်လို့ရောအသာထုတ်ပြီးတော့အသာထုတ်ပြီးဖို့နေရာမှာတော့နေရာမှာပထမရမ်းဒါလို့လည်းမဟုတ်ဘူးဒါလို့လည်းဘာသာရေးကိုနှုတ်ကြလိုက်အပြည့်အစားထုတ်လိုက်လူမှုရေးရဏသုံးပါးဘာသာရေးရဏသုံးပါးနှုတ်ပြီးလူမှုရေးရဏသုံးပါးဆက်တယ်ပြီဘာသာရေးရဏသုံးပါးနဲ့လူမှုရေးရဏသုံးပါးကိုစောင်းဆုံးသင်ရတယ်ဆိုတော့ရေးတာအဲ့ဒါလေးကြည့်လိုက်ပြီးပါဟုတ်ကဲ့။ဒါလို့လည်းလို့ဆိုမဂ္ဂင်10ပါးမှာပထမမဂ္ဂင်ကသမ္မာဒိဋ္ဌိ။သမ္မာဒိဋ္ဌိ။ဒါသမ္မာဒိဋ္ဌိပါ။ဒါကိုရှင်းပြရမယ်ဆိုရင်ရှင်းလား။ကျန်သမ္မာဆိုတာကဒီပါပဲ။သမ္မာဆိုတာအမှန်။အမှန်ကိုဒိဋ္ဌိကိုကံပေါ်တယ်၊ကံပေါ်ခံရတယ်။ဒါကအမှန်ကိုမြင်တယ်။အမှန်ကိုမြင်ရမှာ။အမှန်ကိုမြင်တယ်ဆိုတာဘာလဲ။မြင်တယ်ပါလေ။ဆက်စုကရဏီ။စက္ကူပရဏိသူစီအလုံးလုံးမှာမျက်စိကလွတ်တယ်မျက်စိမြင်တတ်တယ်စိတ်ကမြင်ရတာဖြစ်တယ်ဒီဒီမှာညာနဲ့ပုဂ္ဂိုလ်ဆိုတော့စက္ကူကိုဖူးပြီးအစားဆုံးဘုရားတို့ရဲ့ပါဠိကမှာဆိုအစားဆုံးဒီအစားကိုကျွန်တော်တို့ကအစားပုံမှားတယ်ဆိုတော့ကျွန်တော်တို့ကမှာပမာသိသိဆိုမျက်စိကအမှန်ကိုမြင်တာကမှာဒီအမှန်ကိုပမာပြန်မြင်လားဘာလို့ညလားစကုနဲ့တခြားပါလားဦးအောင်ရွှေရုံဘုရားကပြောတယ်အယုတ်ဆုံးတယ်များခင်ဗျားဆိုတာဟိုရွှေရုံဘုရားကြီးဆွေကြီးကြီးဘုံဘူးဆိုအဲ့ဒါအချွန်ကြီးကလည်းမြင်မှုတယ်ကျွန်တော်ပြောဖို့မလို့ဒီရွှေရုံကခင်ဗျားကရွှေရှက်ရတဲ့ရွှေလားအုပ်လားသေးလေလားဒီမှာရှိရတယ်မာရုံဆွေရပါလို့ခင်ဗျားလေးဇူးရဲ့ဆွေကတောက်တောင်းဘောနောက်ကောက်ကဂေါရမဆိုရယ်ခင်ဗျားလေးဇူးရဲ့တက်တော်ရင်းလို့လို့ရှင်းတာပူရာပူရာကျောင်းနေရတယ်မိအဲ့ဒီတက်တော်တွေရောခရရဘယ်လိုဆိုစားဆိုတာဟုတ်တယ်မြင်တော့ခရလို့မြင်တယ်ဗမာပြည်မှာဆောက်အောင်ကလေးမိတောင်းဖို့ပါလို့ခရကတော့မြင်တယ်မြင်တာအဲ့ဒီဗမာတည်းအမှန်ကိုမြင်တဲ့မျက်စိကျွန်တော်တို့ဗမာပြည်ရှိသလားမြင်တော့ရခေါ်ခြင်းလို့လို့တဆင်းခြင်းကိုမြင်တာနိုင်ငံတကာကမြင်တယ်ဘာလို့သူကမယူဆတဲ့ဆိုတာဒါသာရေးကသူကယူဆမှမရှိဘူးသူကဘုရားမှန်တယ်မြင်လိုက်ယူဆနေတဲ့ဘာသာရေးကယူဆနေတဲ့အစောကနေတဲ့တင်တာကပြင်ဆင်နေတဲ့ဘုဒ္ဓဘာသာကမင်းအုပ်ပြီးပြောင်းပြီးခရီးနှကားလုံးပြီးရောက်ဒီကနေ့ရောက်ပြီးတော့ဒီတော့ဒါနဲ့ဆရာတိတ်ကြီးကသူတို့အတိုင်းနဲ့ဘုမန္တာကိုရှာချသလားဟေးဆိုတဲ့ဘုရားပါလို့တကယ်ရှာချပါလားလို့ပြောတာမေးတယ်မေးတယ်လားမို့လို့ကျွန်တော်လည်းဒီလိုပဲသင်ပြရမယ်သူရအချောင်းတော့မရှာပါဘူးဗျာဆိုတော့ဖြစ်တာအမှန်ရှာတာမျက်စိနဲ့မြင်ပြီးတော့ရှာတယ်ဆိုတာသိသိကူတက်ကပေးတာခေါ်တဲ့စကူကြီးကြာဘူးလားညင်ဘူးလားတာရှာမှာသူကတော့ပြောနေတာဒါပဲနေရာမှာစာရင်းကျန်တဲ့ဖုန်းကြီးတွေဘလို့ဖြစ်ကြသူဖုန်းကြီးတွေကလို့ကမြင်ဖို့ကဒီဖုန်းကြီးတွေမြင်လို့ကိုစမ်းကြတယ်ဆိုတော့ကောင်းမှဘလို့ပြောင်းလိုက်တယ်ကိုကစိတ်ကူအပြည့်စိတ်ကူကူနေတဲ့အဲ့ဒါတွေလည်းရှောက်လို့မြင်နေတယ်အဲ့ဒါတွေလည်းရှောက်လို့စကူတာကိုဖလှယ်ရတယ်ဇမားလေးကြည့်ရင်ဒါတော့အမှန်မျိုးလို့ဆိုလို့ဖြစ်တယ်ဆက်စားတက်ခဲတက်ဖို့ကရဏီအရာအဲ့ဒါဆက်ကြတယ်ပြန်လို့ရေရှာအလုံးကြီးကိုထောက်ကြည့်ဦးမယ်ဆိုရင်သမာဓိဖြစ်ရပမာဓိမှာတပြီလို့ဘယ်တော့မှမမြင်ဘူးဘာသာရေးလုံးမလေးကမမြင်ဘူးမမြင်တော့ဝင်လို့ရကြစေစကုကရတယ်နောက်တော့ကျင့်နေကြလို့ရှင်ပါတော့သူတို့အကုန်ဖြတ်လိုက်ပြီစိတ်ကူးတွေဖြတ်လိုက်ပြီတကယ်ကျော်နေတဲ့မျက်စိကိုတော့မင်းတော့ဖြတ်ပြသမာဓိဖြစ်ရသွားပြီကျွန်တော်ကအဲ့ဒီလိုမြင်လိုက်တဲ့အခါကျမှရှိရှိအဆုံးသိချင်နေကြတယ်ဗျာတန်ဆန်းတော့မှန်ကန်တယ်ကိုမြင်ရတဲ့အခါမင်းအေးပါဟေးဘာဘာလို့လုံးကျွန်တော်တို့မြင်လာတာလူမေလူဖေကမွေးရတယ်လူကမဟုတ်ဘူးတဲ့သူကရုံဏနှစ်ပါးတက်ကြည့်လေးပါဟုတ်လားဒါအဲခန္ဓာငါးပါးအဲ့ဒါတို့ကအဲ့လူကိုမမြင်ဘူးသမာဓိကအမှန်မြင်တာလူကိုမြင်တာလူမျက်စိမေးတာလူမဟုတ်ဘူးတော့ဘာလို့လဲနာဘာလို့တက်ကြည့်နေမလဲအဲ့လိုတော့မြင်လိုက်ကြအဲ့လိုတော့ထင်လိုက်တာမြင်မှမဟုတ်အဲ့လိုတော့ထင်တာကိုမြင်နေမှဖြစ်တော့အမြင်နဲ့ပြလဲတော့လူကြောက်သွားလူကြောက်သွားတာလူစိတ်ကြောက်သွားတော့လူလုံးမလုတ်တော့ချူလုံးမလုတ်တော့ဘုလိုလမ်းစဉ်မက်ဒီတာဟာတက္ကသိုလ်ဆောင်တို့မလျှောက်တော့လျှောက်တဲ့လူကတော့မှားမှာဖြစ်ကျန်ရစီလို့ကျွန်တော်တို့ဖြစ်တယ်ဒါကြောင့်မို့ဒီနေ့ကျွန်တော်တို့ပုံမှန်ပြီးသားမြင်းအိတ်ကိုဒါတစ်ခုမှမလားကြားတယ်လည်းရင်းရင်းရောဝတ်စွာလည်းရင်းရင်းရောမြင်းပြောလည်းရင်းရင်းရောကိုယ်မှာကိုယ်ကောင်းမနေချင်ဘူးအလုပ်လေးနဲ့နေလို့ဟုတ်လားအတီးကြီးနဲ့နေလို့တော်ပြီနေနေနေမှာနေမှာဒီရှိနေရမှာမရှိတာလေးလည်းကျွန်တော်ကတော့နေတယ်အဲ့တော့လို့ဖြစ်တယ်။ဒါကတော့ခရီးသီးတွေဆိုခရီးသီးရှာရတယ်။ဘာလို့လဲဆိုတော့အဲ့လေးကြီးရတယ်။ဆက်ကြည့်လို့လား။
ကျွန်တော်ကဘာမှမရှိတယ်။အာဒုစင်းကအားဒီလိုလိုလောက်တာဒါနဲ့ခင်ဗျားခေါ်ရမလားနဲ့ကျွန်တော်ကမဆူလို့ပါဘူး။သူ့မရှိဘူး။သူကြည့်ကျွန်တော်လို့မရှိဘူး။သူကြည့်လို့ကျွန်တော်မရှိဘူး။ကျွန်တော်လည်းမရှိတာ။
تبلو بخليلي بخليلي ما هم وين انت فين جايني فين جاي رمر فين رمر فين دور تمام اكي يا ما هم وين جاي ده نسيا شيء جايني وين جاي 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 جايني وين ที่ลีดาอาจารย์อเมริกาที่ลีดาเนี่ยไม่เป็นอยู่ได้อย่างที่ลีดานี่ที่เราเมื่อไหร่เขาว่าฟังแค่เราเออที่คุยกันคุยกันก็เลยเนี่ยมีเจ้าหน้าที่อะไรกูเลยไปในนั้นเลยไปสกัดเขาเลยดูมีอะไรเขาเลยดูเขาทำอะไรที่เป็นรูปที่เจ้าจะมาบรูมาสกัดมุมมานาอูลูน่าเนี่ยได้ยินเจ้าจะแต่ว่าตอนมาที่มันงงนี่หนูตอนมาว่าซะมาลาเรียน ว่าซะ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 ว่าซะตามาว่ามันเอาปิ้วเลยตามาดีดงบรรลุมานาเปียวตาลายมาเลยนะโอเดวาดาโอเมราบงดาปาดาบงดาปาดาวาดาวาดิโอมันดีอยู่ได้เอาเว้ยบงดาซาบนาฮาลาเรอะไรอยู่อะไรอยู่ชัดเจนมาลายอย่าอยู่ชัดเจนตามาปิดาบงดาบาตามีคันะ ผมก็ว่าผมก็ว่าดิผมก็ท้าทายอันนี้คันน่ะผมก็อารมณ์ไม่ดีตามมาว่าซะมานาไปเยอะเลยโดนละไอ้เสื้อผ้าเสื้อผ้าที่ว่าอายุเท่านี้อายุหนูว่าจะเอาไปยาวเลยท้าทายเสื้อตามมาว่าซะเสื้อแม่กินเสื้อผ้าเป็นลูกเลยนี่แหละนี่ก่อนคุณก็ว่าเป็นลูกเป็นลูกว่าเลยใช่เดี๋ยวจะเอาลูกมาไหมแม่กินเสื้อผ้าไม่ฟังเลยนี่เป็นยังไงมันว่ามันสิทำมือจีนอะไรจีนมาเสื้อไม่เหมือนกันด้วย ที่เจ้าดีสมองนั่นนะเลยเที่ยวนั่นเลยเที่ยวนั่นเลยเที่ยวนั่นเลยตอนนั้นสุดยอดสุดยอดเลยสุดยอดมันอะไรสมองนั่นเที่ยวมันอะไรเที่ยวมาเอาลูกดูได้ก่อนเลยตัวนั้นไม่มาอ่ะมือก่อนไม่ดีสิป่ะทำไมเจ้าด่าสุดเลยทำไมไม่พูดกันนะป้าพูดสิจีนนะน่าเสียวิชาป่ะสุดอ่ะส่วนหนึ่งป่ะโอ้ตามาก็เลยอาจจะส่วนลบอยู่ไม่ดีนะพูดสิป่ะสุดเลยตามาดีไม่ดีนะสุดยอดตามาดีสมองนั่นก็มาทำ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 มาท
မယ်ဘုရားဒီပါတော့ဘုရားဒီပါဓမ္မနဲ့ဒီလိုတော့ဘာဟုတ်ပါလဲသူကြောက်ရမှာမလို့ငိုဟုံးဆိုရင်ဆက်လာပြီးတော့ဒါလည်းဘုလိုဘာသာရေးတော်နဲ့ညင်းညင်းလို့လည်းမရဘူးညင်းလို့မရတော့ညာမှုဖြစ်တို့တော့မတူဘူးတခါကလေးပါကွာယူကြွားလာတာပြောတာသင်ရမပြောနဲ့ကိုမင်းကြီးပြောလို့ပြောတာကိုမင်းကြီးဆိုကျွန်တော်လည်းငိုရပါတာလက်ဘာမလို့ကိုမင်းကြီးဆိုတာဘာမှမသိဘူးဝါရဓမ္မဖြစ်တယ်ဘာလို့ဆိုရဝါရဖြစ်ဆိုကျွန်တော်ကဘာသာဟူသည်ရဲ့ကျွန်မခံပါဘူးရှင်းပြပြီးတော့ကျွန်မခံပါဘူးဆိုပြီးတော့ဘာလို့ရှင်းလို့တော့ဆိုတော့ဝါရဖြစ်ဆိုဘာလို့ဖြစ်ကံလဲခံမခံဘူးဘာလို့ဖတ်မလာလူကလူတိုင်းတချင်းလဲလဲဖြစ်သွားဒါပြောလေအစဆုံးဖြစ်ကလေးလေးသမာဓိရှိအစဆုံးဒီလိုဘာလဲဒီမှာဒါကျွန်တော်ရမ်းပေါ်တာမဟုတ်ဘူးဥပမာဒီနေ့တော့ကြာပြီဒီနေ့တော့ကြာပြီလို့ရှိတယ်ရေတူနေတာဆင်းနေတာကျတော့တင်းမင်းခွေပြီးဟောတယ်တပြေပြောင်းမှလည်းဒီဖဲအောင်လုံးရဲ့အဲ့လေးသူ့ဆောင်ဟောနေတာသူ့ဆောင်မှာလည်းအဲ့ဒါဆိုင်နေတာပို့ထုတ်သွားတဲ့ခါကျတော့ဟောတယ်ဆုံးစကရီဒုက္ခကရာသီးရရှင်းနေတာဆိုတော့ဘာပြောဘာတရားမှမပြောဘူးဘာတရားမှမပြောတော့သူကျန်သေးတာလေဒီကနေ့ငါပရမသာဝင်စားတော့လေတူမင်္ဂလာတော့ငါတဲ့ကလေးလေးဖြစ်သွားတော့ငန်းနေသူပြတ်နေမှာပဲသူကနေတဲ့အချိန်တရားရတယ်ဒီလိုစားတော့ရှိအဲ့ဒီကလေးလေးကိုအမင်းကကလေးဝါကျော်လေးလာတယ်ဘာသာရေးမြတ်ကြီးသုံးမပါပဲနဲ့ဘာသာရေးကမှ၄ရောက်ငွေ့ထားတဲ့ကလေးပြားသူတို့ချင်းချင်းအလောလုံးတူအင်တာစင်ကျင်းတော်မြင်းကြီးကလေးကလေးတိုင်းလူလူတိုင်းကျွန်တော်ဆက်လိုက်အားလုံးပြန်ရှင်ရှင်တော်ပြီဦးလားဒီတော့စိတ်စိတ်တိုင်းခါတော့သူတွေလည်းမှားတယ်စိတ်မှမရှိဘူးလူလူတိုင်းသားဆိုဒါပြည့်ရည်စကားနဲ့ခေါ်လို့လူလူတိုင်းသားရဲ့ဆိုတိုင်းတဲ့စင်ကျင်းရဲ့အလုပ်ကတော့ရောက်ပါအဲ့လိုကျွန်တော်တို့ရောက်ခဲ့တယ်အဲ့ဒီအဲ့လိုစင်ကြဲလို့ဆောက်သွားတဲ့အခါကျတော့ဝရှိတူပါဆက်အောင်မလဲလို့ဆိုဒီလားလည်းကျွန်တော်ဆက်လို့ရတာမဟုတ်ဘူးသမာသင်္ကပ္ပတခုဆက်ရအောင်သမာသင်္ကပ္ပဒီလိုရေးရှိတာကဒီသမာအာဇီဝဆိုပုံရေးရှိတာတော့အများကြီးဖြစ်သွားတာဒါကြောင့်ဆောက်ရအောင်သမာသင်္ကပ္ပဟောဒီကားကိုလို့လာဒီမှာသမာသင်္ကပ္ပပုံဆက်ဆောက်ကြတာကိုဝိဆက်ဆိုတော့ကအားလည်းမဝိဆက်ဝိသေသာစိတ်ကူးကြံစီရောစိတ်ကူးစိတ်ကူးဆိုတာကာမကာမဆိုတာဘာလဲဘုံစုတာအကျမ်းကိုဘုံစုတာကျားဘုံနာဝရှိတယ်ကျားဘုံနာမှာကျားဘုံနာဝရှိဘုံစုတာကာမစိတ်ကူးအရှင်းအဲ့ဒါဝိသေသာဒီမှာမြေကြီးရဲ့မြင်တာကျားဘုံနာဝပြန်မဟုတ်ဘူး
ก็มาวันนี้นะมึงกูสุดท้ายนี่นะมึงวิจัยดูนี่นะมึงวิจัยดูแต่ก็ไม่วิจัยก็เลยก็มาได้ยังพาผมเนี่ยมาอาลูนี่มาเลยตัวเจ้าของตัวสีดาวเด็กแก่เนี่ยมาสีเลยที่มันสกปรกเลยตาเบลเลยตาดีสิกาตามมาที่ดูตาดูเลยเนี่ยตั้งแต่ที่เนี่ยมันสีตามมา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 ต
Kappa. Kappa is a safe fight. Safe fight is your only there, Kappa. Dog on the wood, Kappa. I'm gonna see that. I'm gonna see that. Kappa. ဒီမှာကြီးတဲ့ကဘာကတမတေကဘာစိတ်ကူးမဟုတ်ဘူးအခုတော့ဒီအမှန်ကြီးတဲ့ကဘာကိုတမတေကဘာတော့ကလဲလို့ဆိုတမတေဒီခံကဘာကိုမှုမလဲဆိုရင်းပြတော့ပြပါလို့ရင်းပြမရှိတာကိုပြောမယ်ဒီတမမဟုတ်မအားလုံးသားတော့ဘယ်နဲ့မှမဟုတ်ဘူးတော်လည်းမှာဘုရားရေးတမပဲဘူးဘူးကြီးကဘာသူကမနာတော့နော်ဘုရားနာမေမာဘယ်မှမတော်ဘူးဆိုတော့ရေးကြတာဒါလေးတော့မတော်ပါနဲ့ဆိုတော့ အဲ့တော့ဘုရားနာရောဘယ်လိုလုပ်တယ်ဆိုတာကိုအားပြောတာအဲ့တော့နင်လည်းဒီကားတဲ့ရောက်တော့တယ်ဒီကားကကျွန်တော်ဒီနေ့သုံးတာလူနဲ့အောင်ကိုရပြောင်းသူကြောက်စီကျွန်တော်တော့သုံးပြတယ်ကျွန်တော်ကနားလေနားရတဲ့ဆက်ကျွန်တော်ကဒီလိုထပ်သုံးပြဆက်ပြီးတော့သင်ပြတယ်ဆွေးနေတယ်ဒါမှမဟုတ်ရှင်ရသိပါဘူးဆိုပြီးပါဠိစာပေနဲ့သမဂနာမောင်းရှိတောင်းလေးကြောင့်လည်းဆွဆွဆွဘာလို့လဲဆွဆွဆွနေချိန်မရွေးနေရမှ
ဝိညာဏနိရောဓဝိညာဏနိရောဓ
ဘောမဘာဖြစ်လဲဝိညာဉ်နဲ့နိရောဓဘောမဝိညာဉ်ရှိပြီဝိညာဉ်နဲ့နိရောဓနဲ့ဘောမဘာနိရောဓနဲ့နိရောဓနာမရူပနိရောဓဟေးတဲ့နာမရူပနာမရူပနိရောဓအဲ့တော့နာယောဂီတရားဘောမမရှိဘူးဘောမမနာယောဂီလည်းကျွန်တော်တို့ဘောမဖလားဖောက်ပေါ်တာတွေဆိုတော့ဘောမနာယောဂီရှောက်ပြောနေတယ်ဆိုတော့ပြောပြောအဲ့ဒါကဲဘူးလားမွေးမွေးကလေးလေးမမြင်တတ်ဘူးမွေးမွေးကလေးလေးဟာအရိယာလေးဆိုတာမမြင်တတ်တော့ ကားကြီးလာမှာအဲ့ဒါကြီးဝင်လာကျုပ်ကနေပြေဖို့ဝင်လာမှာမရှိတဲ့ကဘာလို့မမြင်တာကျဲဒါလည်းမကြည့်ဘူးဆိုတော့ငါမတို့ကနေရောတာလို့အောင်လို့နေရောတာကြီးဆိုနေရောတာလေဒါကဘာလို့ပြောတာလို့တိမ်ပလုံးတကတော့တေပင်တော်ရွာသာပုံသားလေးအစ်စ်တိမ်ကြီးဆလာတဲ့အဝိဇ္ဇာပစ္စယဒေကရဒေကရရဲ့ဝိညာဉ်ဝိညာဉ်မျိုးနဲ့မတို့ကနေခေါ်ဆက်လာတဲ့တိမ်ပလုံးတကပုံသားကြီးရဲ့အယူဝါဒကိုပုံပယ်ပေးပုံပယ
ਚਾਰੋ ਤੇ ਜਾਓ ਕਾਲੇ ਆ ਦਾ ਵੀ ਸ਼ਰਵਾ ਲੈ ਲੂਏ ਸੌ ਪੌਣੀ ਮਲਾ ਦੇ ਗੁਰੂ ਚਲ ਜਾਂ ਤੇ ਆ ਵੀ ਬਲੋਂ ਨੀ ਨਾ ਇਹ ਤਾਂ ਨੀ ਨਾ ਨੀ ਨਾ ਰੇ ਨੀ ਨਾ ਰੇ ਜਮਾ ਉਹਨੇ ਸੋ ਰੋਣਾ ਤੂੰ ਨਾ ਮਤੋ ਕੋ ਜੋ ਕਰਾ ਗਲਾ ਸੋ ਪਾ ਗੋ ਨਾ ਰੇ ਜੋ ਤੂੰ ਮੋ ਦਾ ਜੋ ਨੀ ਨੀ ਦੀ ਪਾ ਨਾ ਦਾ ਰੋ ਨਾ ਦਾ ਆ ਸੋ ਬਈ ਨੀ ਮੰਗਰੀ ਆ ਲਾ ਯੂ ਵੀ ਬੋਲ ਜਨਾ ਰੋ ਚਾਹ ਬੁਲ ਰੋ ਤੈ ਦੇ ਚੀਨ ਦਾ ਉਸਾ ਲੈ ਬਾਰੇ ਉਹ ਬਾਰੇ ਲੈ ਨੀ ਲੈ ਨੀ ਬਾਰੇ ਸਾਲੇ ਸੋਈ ਜੀ ਸੋ ਦਾ ਹੋਤਾ ਉਹ ਵੀ ਜਾਨ ਲਾ ਜਾ ਐਰਾ ਬਾਰੇ ਉਹ ਰੋ ਰੇ ਲੋ ਜੀ ਨਾ ਮਾਵੇ ਨੀ ਕੋ ਨਾਮ ਨਾ ਕੋ ਮਿਲ ਪਾ ਨਾ ਮੈਂ ਨਾ ਮੇਰਾ ਨੀ ਦੀ ਮਾਵੇ ਨੀ ਨੀ ਉਹ ਨੇ ਬੁਲਣਾ ਮਤ ਜੋ ਰੋ ਇਹਨਾਂ ਨੇ ਮੈਸੇਜ ਜੀ ਜੀ ਮੈਂ ਉਹਦੇ ਰੋ ਚਲੋ ਰੋ ਕਾਂ ਜੀ ਜੀ ਮਾਈ ਜੀ ਸੁਣ ਜਾ ਯੋ ਬੱਕੀ ਸੇ ਕੋਨੇ ਸੋਲਾ ਮਾ ਨਹੀਂ ਕੋ ਉਹ ਲੋ ਮੈਂ ਸੋਏ ਮੈਂ ਵੀ ਸੇ ਬਾਲੇ ਫਮਾ ਬੁਲੋ ਬਾਦਾ ਰਿਆ ਪੇ ਤੂ ਮਾ ਮਤ ਵਾਲੇ ਤੇ ਸੋ ਲੋ ਲੋ ਨੀ ਬਨਾ ਸੀ ਯੋ ਮਲੇ ਸੋ ਰਾ ਸੁਣ ਦੇ ਨਾ ਸਾਰੇ ਯੋ ਬੁਲੋ ਲੋ ਸਾ ਸੁਣ ਦੇ ਸਾ ਸੁਣ ਦੀ ਤੁਆ ਇਹਨਾਂ ਦਾ ਸੁਣ ਲੈ ਨਾ ਸੀ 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 ਦੇ ਕਬਾ ਖਰਾ ਸੀ ਸੀ ਦੇ ਕਬਾ ਮਨ ਨਾ ਰਿਓ ਮਨ ਨਾ ਉਹ ਬਿਓ ਨਾ ਇਹ ਕੇ ਉਹਨਾਂ ਜਨਾਂ ਦਾ ਸੀ ਤੇਨ ਜੀ ਦੇ ਕੋ ਤੋ ਰੋ ਰੋ ਤੇ ਤੇ ਜੂ ਤੋ ਬਾ ਚਾਹਤਾ ਵੀ ਤੋ ਫੇਰ ਤਾਂ ਜੂ ਤੋ ਬਾ ਨੂਆ ਅਯੇ ਕੀ ਆ ਸੋ ਐ ਜੋ ਮੈਂ ਕਿ ਜੀ ਮੈਂ ਸੋ ਬਾ ਰਿਹਾ ਨੂਆ ਅਯੇ ਕੀ ਆ ਬਾਰੇ ਅਤੇ ਸਿਨੀ ਦੇ ਨੂਆ ਨੂ ਤੇ ਜਵਾ ਮੁ ਕਰ ਯਾ ਤੇ ਅਯੇ ਕੀ ਆ ਐ ਦੋ ਅਤੇ ਸਿਨੀ ਦੇ ਮੁ ਤੇ ਨੂਆ ਤੇ ਸੀ ਆ ਮੋ ਸੀ ਦੇ ਸੋ ਯੇ ਸੀ ਨੇ ਮਸੀ ਬਨਾ ਮਾ ਮਸੀ ਨੂਆ ਤੇ ਸੀ ਤੋ ਦੋ ਅਤੇ ਨੀ ਹੋ ਨੋ ਲੋ ਰਿਹਾ ਅਤੇ ਨੀ ਅਤੇ ਨੀ ਹੋ ਨੋ ਮੇਰਾ ਨਾ ਸੁ ਕੇ ਨੀ ਆ ਕਮੇ ਦਾ ਵੀ ਰਿਹਾ ਨੀ ਨੀ ਹੋ ਮੁ ਰਿਹਾ ਅਤੇ ਨਾ ਦੇ ਵੀ ਲਾਏ ਸੋ ਕੇ ਪੀ ਹੋ ਨੀ ਹੋ ਮੁ ਨੀ ਵੀ ਆ ਐ ਲੋ ਨੀ ਰੂ ตะมีรอชีเด้อตะดอกชีอะดอกตะมีชีเด้อตัวจอมอะตะชีเด้อกาบ่แม่นหนีฮะนี่นี่เนี่ยได้ช่วยด้วยกันนี่กูรู้อะตะเชียงบ่รู้เลยนะฮะแต่กูบอกว่าพี่แม่ยังบอกว่าพี่ตะมีรอชีอะดอกชีกูเอาเชียงมาตะมีชีเอาอะตะโนมีบ่ได้ดีหลุนได้จังวะฮะแต่แกไม่เก่งแล้วจังแต่แกชื่อแล้วแม่ต้องฟังแม่ก็ล้างจังวะอ้าวนี่ไอ้สุซ้องนี่ชื่อเก่งกว่าดิ เออตัวโดนมันมาโมยพี่รอเค้าก็เลยว่าโดนมันมาโมยอ่าบาเลอมาลูกก็ไปเอามาโดนแล้วเสียเอามาโดนแล้วเสียขึ้นโหลเจ้าโหลดิมีเนี่ยอ่ะเนี่ยต้องรู้จักพี่รอกระบามาหลุดออกได้พี่เดี๋ยวหลุดได้โตดละเอ้าโตดละเลยแล้วเจ้านี้อ่ะหลุดออกได้แล้วเจ้านี้หลุดออกแล้วดาดีมั้ยล่ะเค้าเลยมวยได้เลเมียเลเมียอยู่เลเมียไอ้น้องดูได้เค้าเลยมวยได้สุดาเลยล้าสุดหมดอ่ะแต่ชินนี่ได้หมดแต่ตาวินก็ได้ อะไรก็ชินนี่ได้หมดแต่ตาวินก็ได้โหลเจ้าเราก็ดิมโยเสร็จแล้วอย่าเอาเสร็จอยู่ว่ะเออดิโยเสร็จแล้วกว่าอัตถ์ชินนี่ได้หมดอัตถ์ดีกระบาเนี่ยตามมาเสร็จก็ตามมาได้ที่ไม่ฟังเลยดีกระบาเสร็จก็ตามกระบาโหลน้ําไม่เลยเว้ยดีตะรุษสันเนี่ยเราต้องหมดตึกเนี่ยเราต้องหมดโหลมันเนี่ยเราต้องหมดอัตถ์มันน้ําไม่เลยเว้ยดีไม่กินไม่โหลมันตัดโหลเลยไม่อยากกูป้าเลยไม่ต้องเอาเอาโดบาราขอได้หลูน้อยอ่ะ แต่นี่จะใช่อะไรโอ้นี่เฮ้ยว่าถ้าวันนี้เลยนี่เลยใช่ป่ะยอดเส้นฮะยอดสหยอดนอกโอ้ตาตรีตาเอ้ยเนี่ยแต่ละนี่เลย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 
ne ke shi ba ka gera ma re do mu ba ma bi ne bi ne bi shi lo tuno lo na na mu tu gera ku se ka yu me su ni tuno ba ma su ndo ye chi ne he mo tuno lo a di ma na bi lo
Mande, macam lanso, lansi, lansi, lu lansi, macam sebab luar lansi, tengah sebab lansang, tapi macam lansang ni, jangan lupa lalu, tengah mana, tengah siapa, tengah mana tengah siapa, tengah siapa, sahwi lor, tengah siapa kembali, siapa lor, tengah mana lor, tengah mana lor, kembali siapa, awang awang jadi orang, sama aziz lor, ni dah tengkam, kau mah awang ini tak sama jari ni, aduh ni dah tengkam, sama sebab luar. Hello, 那个时候，那个啥的，我今天，今天我不知道吧，谁要？别提了，不知道啥的，明天再提嘛，提了，不知道吧，都，少干嘛干，什么都没有。不知道啥的，啥的，心里面想的话，谁想要下去了，是不是？哎，哪个带你们？不知道啥的，少干嘛干，什么都没有。不知道啥的，啥的，心里面想的话，谁想要下去了，是不是？哎，你们两个讲嘛，我讲，不知道啥的，我不知道的。